ບໍ່ທັນໄດ້ອາບນ້ຳ ພີ່ນ້ອງຈ໋າ ເລີກງານແລ້ວ ກິນເຂົ້າແລ້ວ ຫົວແຕ່ພັກຜ່ອນເນາະພີ່ນ້ອງ. ຍາຍກໍເລີຍຊິມາເວົ້າກັບພີ່ກັບນ້ອງ ຍາຍມີແຜນປະມານສິ້ນເດືອນພີ່ນ້ອງຈ໋າ ແຕ່ວ່າບໍ່ທັນໄດ້ກຳນົດມື້ດອກ ຍາຍຊິໄປຫາທຳຄລິບຕ່າງຈັງຫວັດພີ່ນ້ອງ ເພາະວ່າຍາຍຄິດວ່າມັນໃກ້ສົງການແລ້ວ ໜ້າຊິບໍ່ມີຄົນເນາະ ເພິ່ນອາດຊິກັບບ້ານກັນໝົດຈັ່ງຊີ້ນາ ຍາຍກໍເລີຍວາງແຜນກັບເຈົ້າປາອ້ວນນີ້ວ່າ ຊິໄປຫາທຳຄລິບໃຫ້ພີ່ໃຫ້ນ້ອງເບິ່ງນອກສະຖານທີ່ນະພີ່ນ້ອງ ເອົາມາເວົ້າໃຫ້ພີ່ນ້ອງສູ່ຟັງ. ຍາຍມີແຜນວ່າຍາຍຊິໄປປາຈີນບູລີ ໄປປາຈີນບູລີ ແລ້ວກໍເດີນທາງຕໍ່ໄປເຂົາຫີນຊ້ອນພີ່ນ້ອງຈ໋າ. ຍາຍວ່າຊິໄປ ບໍ່ຮູ້ວ່າສອງສະຖານທີ່ນີ້ຫຼືເປົ່າ ຫຼືຊິເລີຍໄປເຖິງບຸລີລັມຫຼືບໍ່ ອັນນີ້ບໍ່ຮູ້ເນາະພີ່ນ້ອງ ເພາະວ່າຍາຍເບິ່ງສະຖານະການກ່ອນວ່າມັນຊິເປັນແບບໃດຈັ່ງຊີ້ນາ ເພາະວ່າການເດີນທາງນີ້ ຍາຍຊິບໍ່ເອົາລົດໃຫຍ່ໄປ ຍາຍຊິເອົາລົດນ້ອຍໄປ ເອົາລົດມໍເຕີໄຊນະພີ່ນ້ອງຈ໋າ ເອົາລົດເຄື່ອງໄປ ເພາະວ່າຫຍັງ ເພາະວ່າມັນເປັນການເດີນທາງທີ່ຄຳໄຊນອນຫັ້ນຈັ່ງຊີ້ນະພີ່ນ້ອງ ເດີນທາງໄປເລື້ອຍໆ ເພາະວ່າເຮົາບໍ່ລີບຮ້ອນ ເຮົາໄປຕາມຈຸດມຸ່ງໝາຍທີ່ເຮົາຊິໄປທຳຄລິບໃຫ້ພີ່ໃຫ້ນ້ອງເບິ່ງຈັ່ງຊີ້ນະ ກໍເລີຍເຮົາກໍບໍ່ຕ້ອງວ່າເອົາລົດໃຫຍ່ໄປ ກໍເລີຍວ່າຂີ່ລົດນ້ອຍໄປເລື້ອຍໆ ເລື້ອຍໆ ເນາະພີ່ນ້ອງ. ຄຳໄຊນອນຫັ້ນ ຫຼືວ່າເຮັດຄລິບໃຫ້ພີ່ໃຫ້ນ້ອງເບິ່ງແຕ່ລະເສັ້ນທາງຈັ່ງຊີ້ນະ ໄປປາຈີນຊິມີຫຍັງເບິ່ງ ຖ່າຍຄລິບອີ່ຫຍັງໃຫ້ພີ່ໃຫ້ນ້ອງເບິ່ງຈັ່ງຊີ້ນະພີ່ນ້ອງ. ແລ້ວຫຼັງຈາກນັ້ນກໍຊິເດີນທາງໄປເຂົາຫີນຊ້ອນ ເຂົາຫີນຊ້ອນນີ້ຍາຍກໍຊິໄປປາກົດໂຕຢູ່ສວນອາຫານ ເພາະວ່າມີຄົນຮູ້ຈັກຢູ່ຫັ້ນເນາະພີ່ນ້ອງ ມີຄົນຮູ້ຈັກຢູ່ຫັ້ນ ຍາຍກໍເລີຍຊິໄປປາກົດໂຕຢູ່ຫັ້ນ ຫຼືວ່າຍາຍອາດຊິໄປຮ້ອງເພງ ເພາະວ່າມີແນວໂນ້ມມາແລ້ວວ່າເພິ່ນເຊີນໄປລະພີ່ນ້ອງ ເຊີນໄປ ຍາຍກໍເລີຍວ່າຊິຄ່ອຍໆໄປນະພີ່ນ້ອງ ຄ່ອຍໆໄປ ຄ່ອຍໆຂີ່ລົດໄປ. ດຽວຍາຍກໍຊິລົງຄລິບໃຫ້ເບິ່ງໄປເລື້ອຍໆ ຖ້າເກີດວ່າເພິ່ນຮັບເຊີນຮ້ອງເພງຈັ່ງຊີ້ ຍາຍກໍຊິຮ້ອງ ຍາຍກໍຊິທຳຄລິບຮ້ອງເພງໃຫ້ພີ່ໃຫ້ນ້ອງເບິ່ງເນາະພີ່ນ້ອງຈ໋າ. ເອົາວ່າແບບຄືເຮົາໄປ ຍາຍໄປໃນຄັ້ງນີ້ກໍຄືຕັ້ງໃຈວ່າຫາຄວາມສຸກໃສ່ຕົວເອງພີ່ນ້ອງຈ໋າ. ຍາຍກັບຍາຍລຳດວນກໍບໍ່ຄິດອີ່ຫຍັງມາກມາຍ ເພາະວ່າມັນເປັນວັນພັກຜ່ອນນະພີ່ນ້ອງ. ຖ້າເປີດເທີມມານີ້ກໍຄືຍາວເລີຍ ຍາວແບບເປັນປີນະພີ່ນ້ອງ ສ່ວນຊິຮອດແບບ ສ່ວນຊິຮອດເຄິ່ງປີ ສ່ວນເດັກນ້ອຍທີ່ປິດເທີມ ປິດເທີມນ້ອຍນີ້ກໍແຄ່ເຄິ່ງເດືອນເນາະ ມັນກໍບໍ່ດົນບໍ່ຫຼາຍມື້ອີ່ຫຍັງປະມານແບບນີ້ນະ. ແລ້ວບັດນີ້ສ່ວນຊິຮອດເທີມໃຫຍ່ແມ່ນບໍ່ພີ່ນ້ອງ ສ່ວນຊິຮອດເທີມໃຫຍ່ນີ້ມັນຫຼາຍເດືອນນະ. ຍາຍກໍເລີຍເອົາການພັກຜ່ອນຕົງນີ້ໄປທຳຄລິບໃຫ້ພີ່ໃຫ້ນ້ອງເບິ່ງ ຕັ້ງໃຈທຳຄລິບໃຫ້ເຕັມທີ່ວ່າຊິໄປຖ່າຍທຳອີ່ຫຍັງໃຫ້ພີ່ໃຫ້ນ້ອງເບິ່ງຈັ່ງຊີ້ເນາະພີ່ນ້ອງຈ໋າ ຫຼືຊິໄປມ່ວນແນວໃດ ຫຼືຊິໄປຕະຫຼົກແນວໃດຈັ່ງຊີ້ນະພີ່ນ້ອງ ຕິດຕາມຍາຍໄວ້ເດີ ຍາຍຊິມີຫຍັງໃຫ້ເບິ່ງຫຼາຍພີ່ນ້ອງ. ຖ້າຍາຍໄປຮອດຫັ້ນແລ້ວ ຊິມີຄລິບອອກມາໃຫ້ພີ່ນ້ອງເບິ່ງຫຼາຍອັນຫຼາຍຢ່າງ ຫຼືວ່າເປັນຄອນເທັນຈັ່ງຊີ້ເນາະພີ່ນ້ອງຈ໋າ. ມັນກໍຊິມີຫຼາຍຮູບແບບອອກມາ ເພາະວ່າຍາຍລຳດວນເປັນຄົນທີ່ບໍ່ມັກເຮັດແບບວ່າເພິ່ນຊອບແນວໃດເຮັດແນວນັ້ນຈັ່ງຊີ້ນະ. ຄືຍາຍຊອບຮ້ອງເພງຈັ່ງຊີ້ ກໍຕ້ອງເຮັດຄລິບຮ້ອງເພງຈັ່ງຊີ້ນະ ແຕ່ວ່າຍາຍບໍ່ເລືອກທີ່ວ່າຊິຍຶດຕິເປັນວ່າຊິຄລິບໃດເປັນຄລິບໃດຈັ່ງຊີ້ນະພີ່ນ້ອງ. ຍາຍຊອບທີ່ວ່າເປັນທີ່ຕາມໃຈວ່າເຮົາຢາກເຮັດຫຍັງ ເຮົາຢາກຖ່າຍຫຍັງ ເຮົາກໍລົງໄປພີ່ນ້ອງຈ໋າ. ອັນເພິ່ນຊິບໍ່ສົ່ງ ຫຼືສົ່ງຫຼືບໍ່ສົ່ງນັ້ນກະ ນັ້ນກະອີກຢ່າງໜຶ່ງເນາະພີ່ນ້ອງ ກະແລ້ວແຕ່ເພິ່ນ ເພາະວ່າເຮົາທຳຄລິບນີ້ ເພື່ອຄວາມສະໜຸກ ຫຼືວ່າເພື່ອຄວາມບັນເທີງ ຄວາມສຸກຂອງເຮົາ ຫຼືອາດວ່າຊິມີລາຍໄດ້ເຂົ້າມາ ອັນນັ້ນມັນກະຕ້ອງແຍກກັນພີ່ນ້ອງຈ໋າ. ແຕ່ວ່າຍາຍນີ້ຖືເອົາຄວາມສຸກເປັນຫຼັກ ເພາະວ່າຊຸມື້ນີ້ຍາຍບໍ່ຕ້ອງການອີ່ຫຍັງມາກມາຍ ຍາຍຕ້ອງການວ່າໃຫ້ສຸຂະພາບຍາຍແຂງແຮງ ແລ້ວກິດຈະວັດປະຈຳວັນໃຫ້ຍາຍມີຄວາມສຸກ ເທົ່ານັ້ນລະຈ້າ. ຄລິບນີ້ໄວ້ສ່ຳນີ້ກ່ອນເດີຈ້າ.